တထိန်ကထိန်နဲ့ပြောနေတာအခုတရားနာမည်ကသူတော်ကောင်းတို့ရဲ့မူငါချက်အဲ့ဒီမူငါချက်ထဲမှာဒီကနေ့ကာလဌာနအလှသည်ကထိန်အလှပဲကထိနဆိုတာမြန်မာလိုပြန်ရင်မြဲမြံခိုင်ခန့်လေတဲ့ဘာတဲ့လဲကထိန်အလှကထိန်အလှဆိုတာပြိဿယမြဲမြံခိုင်ခန့်တဲ့အလှကိုတို့ပြိဿလှတာကထိန်ဆိုတာဘာလဲမြဲမြံခိုင်ခန့်တယ်ကထိန်အလှဆိုတာမြဲမြံခိုင်ခန့်တဲ့အလှတဲ့အခုသိန်း190ကျော်ရင်းပြီးတော့တို့ပြိဿကဘာလှကိုလှလိုက်လဲမြဲမြံခိုင်ခန့်တဲ့အလှမြဲမြံခိုင်ခန့်တဲ့အလှဆိုတာဘာအလှကိုခေါ်တာလဲကထိန်အလှအဲ့ဒီလိုပဲရိုးရိုးလေးမှတ်သွားလိုက်ဟုတ်လားကထိန်အလူဆိုတာဘုရားအလုံးသူတော်ကောင်းင်းနဲ့ချီးမွမ်းတယ်ဘုရားရှင်ကိုတော်မြတ်ကြီးတွေနဲ့ချီးမွမ်းတယ်ဘာကြောင့်ချီးမွမ်းတာလဲဆိုရင်မြဲမြံခိုင်ခန့်တဲ့အလူဖြစ်လို့ချီးမွမ်းတာဟုတ်လားကထိန်အလူသည်မြဲမြံခိုင်ခန့်တဲ့အလူဒါဆိုရင်ဘာတွေမြဲမြံခိုင်ခန့်တာလဲတဲ့မေးဖို့မလိုအပ်ဘူးလားဘာတွေမြဲမြံခိုင်ခန့်တာအဲဒီမှာကိုတော်ပဲဆက်ခေါ်တော့ကိုတော်ဟုတ်လားမှတ်ထားတော့ပြီးရင်အကုန်ပြန်မေးမှာဘာဖြစ်လို့လဲဆိုတော့တော်တော်များများကအခုကထိန်နေတအားလှူနေပြီးတော့ကထိန်အလှရဲ့အကြောင်းကိုဂဂနာနာမသိဘူးဥစဉ်တော်မှာဥစဉ်ကြောင်းမှာဒီနေ့ကထိန်လှူတဲ့ဒကာဒကမတွေကဥစဉ်ကိုပူဇော်ပွဲလုပ်ပေးတယ်ဥစဉ်ရဲ့မော်လမြိုင်ကရဟန္တာရဟန်းအမတွေပဲကထိန်လှူကိုဆက်လှူကြတာလှူတာလှူလိုက်တယ်အဲ့ဒီနေရာဥစဉ်ရလည်းပဲဟိုဒီကထိန်တရားဆရာတော်တိုင်းခေါ်နေတာပဲဆိုပြီးတော့ခက်ချင်းချင်းလေးပဲခက်ဖြန်းဖြန်းလေးခေါ်သွားတာအမလီရဟန္တာကလည်းရမ်းမှာကျေးဇူးတွေတင်လို့လို့ဟာရှင်ဘုရားကြီးတပည့်တော်ကကထိန်အလူသူလာလူနေတာအဲ့ဒီလိုမသိဘူးတဲ့မသိဘဲနဲ့တော်ရန်လူတာတဲ့လူပြီးမှသိတာတော်သေးတာမဟုတ်ဘူးတော့ဩကျောက်ကသိနေကြတယ်မှတ်တာလူတော်တော်များများကထိန်အလူလူတော့သိနေတယ်လို့မှတ်နေတာကထိန်ဆိုတာကိုဘာမှမသိတဲ့လူတွေအများကြီးတို့ပြည်တဲ့အခုသိလားဟာလေမြဲမြံခိုင်ခန့်တဲ့အလူဒါဆိုရင်ဘာတွေမြဲမြံခိုင်ခန့်တာလဲဟောဤကထိန်အလူဆိုတာမြင်းမြန်ခိုင်ခန့်တယ်ဆိုတာကိုမပြောကြမဟောကြခင်မှာပြိတ္တကထိန်ခင်းတယ်ကထိန်ခင်းတယ်ဘယ်ကြောင်းတိုင်းမှာကထိန်ခင်းတယ်ဘယ်နေရာမှာကထိန်ခင်းတယ်ဘုသူစီမှာကထိန်ခင်းတယ်ဝိသေသနာရရှိကတက်ပြီးတော့မြောင်များစွာပြောနေပေမဲ့ကထိန်ခင်းတယ်ဆိုတဲ့ဇာကားကတော့လူတိုင်းလူတိုင်းသုံးနေတယ်ခုကထိန်ခင်းတယ်လို့မသုံးဘူးလားမင်္ဂလာဇေယလူတွေကထိန်လှူတယ်လို့သုံးတာကထိန်ခင်းတယ်လို့သုံးတာဘယ်မှာခင်းတော့ရွှေပေါက်ကကဲကထိန်ခင်းတာကလူကခင်းတာလားခေါင်းကြီးကခင်းတာကထိန်ခင်းတာခေါင်းကြီးခင်းတာနော်အဲ့ဒါကိုသိထားဖို့လိုတယ်သို့တော်လည်းပဲပြိတ္တာကြီးအဲ့ဒီခေါင်းကြီးကလူနဲ့ကင်းပြီးတော့ကထိန်ခင်းလို့ရပါမလားဟောဒီတန်ဃာတွေကထိန်ခင်းဖို့ရအတွက်ကထိန်သင်္ကန်းမရှိဘဲနဲ့ခင်းလို့ရပါမလားကထိန်သင်္ကန်းကြတော့ဘယ်သူကလှူရတာလူကလူရတာဟုတ်လားဒကာရမအပေါင်းသူတော်ကောင်းတွေကနေကထိန်ကိုရိမှန်းပြီးတော့ကထိန်သင်္ကန်းကိုလှူဒန်းလိုက်တဲ့သင်္ကန်းကိုရမှသာလျင်ဟောဒီတန်ဃာတော်အရှင်မြတ်ကြီးကဝီနီစီကန်းနဲ့အညီတိမ်ထဲမှာဒီသင်္ကန်းကိုတခါတည်းကထိန်ခင်းရမယ်ဝီနီစီကန်းအဆင့်ဆင့်အတိုင်းပဲကထိန်ခင်းလိုက်တာကိုမှကထိန်ခင်းတယ်ခေါ်တာတကယ်တော့ကထိန်ခင်းတာဒီတန်ဃာခင်းတာလားလူခင်းတာလားတန်ဃာခင်းတာတန်ဃာခင်းတဲ့ကထိန်ကိုခင်းဝင်ရဖို့အတွက်ကထိန်သင်္ကန်းကြတော့ဘသူကလှူတာလဲပြီးတော့လူနဲ့တန်ဃာနှမျိုးပေါင်းမှကထိန်ခင်းလို့ရတယ်လူနဲ့တန်ဃာနှမျိုးပေါင်းမှကထိန်ခင်းလို့ရတယ်ဘာဖြစ်လို့ကထိန်ခင်းလို့ရလဲဆိုရင်ကထိန်သင်္ကန်းဆိုတာသင်္ကန်းရှိတိုင်းလည်းခင်းဝင်မရှိဘူးသင်္ကန်းရှိတိုင်းကထိန်ခင်းဝင်ရှိတယ်မရှိဘူးဟောဒီကထိန်ကာလအတွင်းမှာမိုးပေါ်ကြသင်္ကန်းဆိုတဲ့အတိုင်းပဲဒကာဒကာမကဖြူဖြူစင်စင်ရိုးရိုးသားသားနဲ့ဝီနီစီကန်းနဲ့အညီလှူတဲ့သင်္ကန်းကိုသာလည်းကထိန်ခင်းလို့ရတယ်ကထိန်ခင်းလို့ပြိတ္တရေခင်းစရာသင်္ကန်းမရှိလို့ကထိန်မရှိဘူးဆိုရင်လေကထိန်သင်္ကန်းမရှိတဲ့ဘုန်းကြီးကကိုယ်ဒကာဒကာမကိုဟန်အမူရနဲ့လည်းမပြောကောင်းဘူးတွယ်ဝိုက်ပြီးတော့လည်းမပြောကောင်းဘူးတဲ့တဲ့လည်းမပြောကောင်းဘူးဟုတ်လားဥမာပေါ့ဒကာမကြီးတွေကကြောင်းလာတယ်ဘုဘကကထိန်အလူခံကလည်းညုံညုံနဲ့ခါတယ်ပြောစီတီးပြီးတော့လှူနေတယ်ဒီဘက်ကဘုန်းကြီးကသူ့မှာသင်္ကန်းကထိန်ခင်းဖို့မရှိတဲ့အခါကျတကမိုင်းတည်လားဟွန်းဟွန်းဟွန်းဟလာသင်္ကန်းပြန်ဟွန်းဟွန်းဟလာဒါဆိုတကမိုင်းဆိုအော်ဘုန်းကြီးသင်္ကန်းမရှိဘူးလို့ပြောနေတာကထိန်ခင်းနေတယ်ထင်တယ်သဘောပေါက်တော့မရတော့ဘူးဟုတ်လားဘုန်းကြီးကအဲ့ဒီလိုအမူအရာနဲ့လည်းပြလို့မရတဲ့တယ်လည်းပဲတကမိုင်းကျွတ်လို့ကြောင်းတော့ကထိန်အလူမပေါ်ဘူးဗျာကထိန်သင်္ကန်းကလည်းလှူမဲ့လို့မရှိဘူးဆိုလည်းပြောလို့မရဟုတ်လားအဲ့ဒီတဲ့ပို့ဆိုတာကတော့အမေပဲဖြစ်ပါစေအမေကြောက်တော့ကထိန်ခင်းနေတာသင်္ကန်းမရှိဘူးအမေကထိန်သင်္ကန်းလူပါအောင်လို့လည်းပဲအမေတော်ပြောဖို့မရှိဘူး
ရှိရလားမရှိဘူးဒါကြောင့်ကထင်းအလူကဘလောက်ကြီးကျယ်မြင့်မြတ်တယ်လဲဆိုတော့သင်္ကန်းမှာကိုကဝိနည်းစည်းကနေအများကြီးနဲ့သတ်မှတ်ထားဟုတ်လားဒါတို့ပြိတ္တာအခြေခံအကြောင်းလေးတွေပဲပြောပြတာဒါကြောင့်ဥပမာခုနကအကျုံ၅ပါးကိုမပြောခင်လေရှင်းအောင်ပြောပြတာပါတန်ခါကတရားဓမ္မပေါင်းသူတော်ကောင်းတွေကဒီကနေ့ကထင်းသင်္ကန်းကိုရင်ပန်းပြီးတော့သင်္ကန်းတစ်စုံလှူလိုက်ပြီးသင်္ကန်းတစ်ထည်လှူလိုက်ပြီး
ကြည့်လို့ရတယ်အဲ့တထဲတော့မှမပြေဘူးအပိုင်းလေးပဲသင်္ကန်းကိုရင်မှတ်မိလို့အဲ့အပိုင်းလေးနဲ့ခင်းဝင်ရှိတယ်ဟုတ်လားအဲ့တော့သင်္ကန်းရလာပြီဆိုရင်သင်္ကန်းကိုကိုတော်တွေကအဲ့ဒီသင်္ကန်းအလှခံပြီးတော့မှသင်ငယ်မှာဝိနည်းဒေသနာတော်နဲ့အညီကထင်ခင်းလိုက်တဲ့အခါ ကမ္ဝါဇာဒေသနာဆုံးသွားသည်နဲ့တပြိုင်တည်းထဲအဲ့ဒီတန်ဃာတွေမှာကထင်အာနိသင်လို့ခေါ်တဲ့အကျိုးတရားငါးမျိုးမုတ်ချရပါပဲအကျိုးတရားဘယ်လိုမျိုးရလဲအဲ့ဒီတန်ဃာတော်အရှင်မြတ်တွေရလိုက်တဲ့ကထင်အာနိသင်အကျိုးတရားငါးမျိုးကိုဘယ်လူဘယ်နဲ့ဘယ်ပြန်မှာဘယ်တကြဆက်ကြဝရင်းမင်းဘယ်အာနာပိုင်ကမှပြန်ပြီးတော့ဖြတ်ခွင့်မရှိဘူးလေနှုတ်ခွင့်မရှိဘူးတိုးခွင့်မရှိဘူး မြင်းမြန်ခိုင်ခန့်တဲ့အဲ့ဒီ၅ပါးကိုမြင်းမြန်ခိုင်ခန့်စွာပဲတန်ဃာတော်ရှင်မြတ်ဒီခံစားခွင့်ရှိပါတယ်။ဒါကြောင့်ကထင်အလူဆိုတာမြင်းမြန်ခိုင်ခန့်တဲ့အလူဘာတွေမြင်းမြန်ခိုင်ခန့်တာလဲမေးရင်တန်ဃာတော်အရှင်မြတ်ဒီရလိုက်တဲ့ကထင်အာနိသင်၅ပါးဒီဘာအကြောင်းနဲ့မှဖြတ်လို့မရဘဲနဲ့အမြဲတမ်းမြင်းမြန်ခိုင်ခန့်စွာနဲ့ခံစားခွင့်ရှိလို့ ကထင်အလူဆိုတာတန်ဃာတွေရလိုက်တဲ့ကထင်အာနိသင်၅ပါးမြင်းမြန်ခိုင်ခန့်လို့မြင်းမြန်ခိုင်ခန့်တဲ့အလူကိုလှူရရောက်တယ်။ရှင်းလား။ဒါဆိုရင်တို့တရားဓမ္မပေါင်းသူတော်ကောင်းတွေကဟောဒီတန်ဃာတွေမြင်းမြန်ခိုင်ခန့်တဲ့အကျိုးတရား၅ပါးရဖို့ရန်အတွက်ကထင်သင်္ကန်းလှူရန်ဖို့လိုတယ်။ကထင်သင်္ကန်းလှူရန်မှသာလျှင်ကထင်ခင်းခွင့်ရှိတယ်။ကထင်ခင်းခွင့်ရမှသာလျှင်ဟဲ့ဒီအော်ဒီအကျိုးတရား၅
ဘာဆိုတဲ့အကျိုးတရားငါးပါးကိုဘယ်လိုပဲနဲ့ပဲမြတ်မဘေဒကြလက်ပြမာကမှာဖြတ်စီလို့မရပါဘူးအမြဲတမ်းမြဲမြန်ခိုင်ခန့်တည်တတ်နေပါတယ်ဟုတ်လားဒါကြောင့်ရှင်းစရာတို့ဒီပြောတယ်မို့လားဖယားမှာစေကြောင်းမှာတေးအလူမှာကထင်းเนี่ยဟုတ်လားဒီကထင်းသင်္ကန်းကိုခုနကပြောတဲ့အထက်မှာထပ်ပြီးပြောရရင် ဒဂရမကဒီနေ့ကထင်းသင်္ကန်းကိုရီမန်းပြီးတော့ကထင်းသင်္ကန်းအဖြစ်နဲ့အလူခံလိုက်တယ်ဆိုရင်အဲ့ဒီကထင်းသင်္ကန်းကဒီနေ့ပဲကထင်းခင်းရတယ်ဒီနေ့ဘာဖြစ်လဲဒီနေ့ကထင်းခင်းရတယ်ဟာဒီနေ့ကထင်းမခင်းသေးဘူးမနက်ဖာမှာကထင်းခင်းမယ်ဆိုရင်အဲ့ဒါကထင်းသင်္ကန်းမဖြစ်ပြန်ဒဂရမမောင်းသူတော်ကောင်းနေအိမ်မှာရှိနေတဲ့သမင်းနေခင်းနေတညလွန်သွားတဲ့အခါနောက်တစ်နေ့ကျတော့လက်ဆက်သေ
ကထင်းသင်္ကန်းဟာလေဒီနေ့အလူခိုင်ဒီနေ့ပဲခင်ဒီနေ့မခင်မဲနဲ့မနက်ဘာမှာခင်တို့သွားတယ်ထမင်းဟင်းလို့ပဲတို့သွားတယ်သင်္ကန်းဖြစ်တဲ့အတွက်ကထင်းသင်္ကန်းမဖြစ်တော့ဒါကြောင့်ကထင်းသင်္ကန်းကိုနောက်တစ်မျိုးအနေနဲ့ပြောတဲ့အခါကျတော့ဘာသင်္ကန်းလဲမတိုးသင်္ကန်းဟုတ်လားမတိုးသင်္ကန်းဆိုတာအဲ့ဒီလိုပဲမတိုးသွားတဲ့ထမင်းဟင်းလို့လက်သက်ဆက်ဆက်ရှိနေတဲ့သဘောကိုယူပြီးတ
ကထိန်မခင်သိုးသွားတဲ့ထမင်းဟင်းလိုပဲကထိန်သင်္ကန်းမဖြစ်တော့အဲ့ဒီသင်္ကန်းသိုးသွားတယ်ဒါကြောင့်မသိုးတဲ့လက်ဆက်တဲ့သင်္ကန်းဖြစ်လို့ကထိန်သင်္ကန်းကိုဗာသင်္ကန်းလဲမသိုးသင်္ကန်းဟုတ်လားဒါဆိုရင်ဟောရင်မြတ်စွာဘုရားရဲ့သာသနာတော်မြတ်ကြီးနဲ့တွေ့ကြုံတဲ့အခါမှာထိုတက္ကရာမှာပေါင်းသူတော်ကောင်းတွေကသဗ္ဗုရိတဒါနာလို့ခေါ်တဲ့ဘုရားတော်သူတော်ကောင်းတို့ရဲ့ဒါနာငါ
ဆရှိဟန်ဒီကလူပြီးသွားတာလေဆရှိဟန်ဒီကလူပြီးသွားတာတဲ့ဒီကနေ့တော့ဖြင့်ကထေအောင်မွေးအထင်းအမှန်နဲ့ဝမ်းမြောက်ဝမ်းသာတရားပွဲကြီးဆင်နွှဲလို့နေကြတာကာလဒါနာကြီးအောင်မြင်မသွားဘူးလားမိမိတို့ရဲ့ဆွမ်းသင်္ကန်းကြောက်စီပစ္စည်း၄ပါးကိုအလူခံလို့ရတော်မူသွားတဲ့ကိုရောဒီကလည်းကထေအာနိသင်တွေရပြီးတော့သာသနာမှာအောင်မွေးကြီးတွေဆင်နွှဲခွင့်ရသွားသလို ခေါ်ရီကိုရောမြတ်ဒီကထေအာနိသင်တရားငါမျိုးရဖို့ရအတွက်လည်းပဲ
Alono mengala zedu zeda miaga digani kala dana aluo mi au ya au shu laide adwa jao e seayo dagayo chike mi miade ajudiari yama babula eda katene mi mia kainkande alu balune tazo mi mia kainkane aluo miaswa piaga ตาธนามาตาวนท่านนี่ตาธนาวนนายะหันฤอัตถ์ฉิเหมี่ยวแค่ดาล่ะตะกาตะกะมะฤอัตถ์ฉิเหมี่ยวแค่ดาล่ะลูกเมยบะลูกบอกมั้ยหึอะปลีบ่ะ ถ้าอย่างนับพันลงอโจมยาบ่ยัดสวาพญาขึ้นอยู่แก่ตาเด้ถ้าส่วนอีกกระทิงเพิ่นมาขึ้นอยู่แก่ตาเอ๊ะตะคู่มาแล้วไม่ติบาล่ะฮะดีกระทิงอ่ะพญาเพิ่นมาขึ้นอยู่แก่ตาเนี่ยมงคลาสิธรรมยมมาล่ะพญาเพิ่นมาขึ้นอยู่แก่ตาตากีตามาตากีตาหุยหยอกพี่แล้วตากีตามาขึ้นอยู่แก่ตา ဘုန်းတော်เจ้ามาตะเกณฑ์พระศีลกูรอเนี่ยตาวุฒิปิโมสิตรชวยเจ้ามาตะเรนตรงหลอมูเซนกาลกะสิตรเจ้าหลอจีรอมาห่อริกระทิงอลูขึ้นอยู่แก่ดาบากระทิงอลูเป็นมาขึ้นอยู่แก่ดาเลยสิตรเจ้ามาหอล่ะถ้าเสียพระเค้าเจ้าไม่ย่าดาม้อบาเลยเค้าเจ้าว่าเลยห้องนี้ดิห้อล่ะดาเลยเนี่ยมองหน้าท้องล้างอย่าจ่อล่ะกูดิเลยไม่ติจาเลยหอล่ะติดอติมาบ่ไม่ตั้วโดล่ะ เห็นตะกายติ่ดอติ่ดหมดล่ะเมตวาลงหมดล่ะเข้ามาเลยเอ้เมเนี่ยจี้เมเนาะหรอล่ะเมเนี่ยจี้เมสรากะโหเจ้าโหตะเนี่ยสาอุตุเทมาพัดแค่เลยเมเนี่ยอาจารย์เลยหรอล่ะตะกายตะหยอกก็เมตะเตะด้วยลิเมียเนี่ยเอาเซียนอูซีมาตั้วตอกพี่แล้วซีปยานี่ก็ตะพี่ๆเนี่ยซีได้ตองเองเนี่ยก้าวล่ะได้อาการจ้ะซีโบ้เลยไม่ตัดไหนเนาะไม่ตั้วหรอกนอกจากเอาไอ้เมตะเตะตะกายเนี่ยอมุธมีเนี่ยเซียนเนี่ยด้วยแห่ นี่โนดิบาลุซี้จังบลาเนี่ยเนี่ยอยากจะตัดตาซ้อมพี่ล่ะเมตตานี่ก้าวต่อไปตริยามีล่ะเอ็งก้าวเนาะก้าวมีเสียเอ๊ะเด้คัดตาก็อเยจี้เด้เมตตานี่ตะคู่อ่ะจ้างนี่เด้ไม่เปี่ยวไหนมึงเด้จม้าอะตลอดเน็ดนานี่เด้หละเสียงว่าฮะเน็ดอะตัวเน็ดนานี่เด้ส่วนเอ้อถ้าก็สิซี้ตาอยู่นี่ตูเมตตาเน็ดอะตัวเน็ดนาเลยส่วนเผ่พี่อู้มึงเด้ถ้าส่วนตูอ่ะบาดิบลูเม็ดโนเน็ดอะเน็ดนาล่ะเด้เสียงว่าเมตตาเปลี่ยนพี
ตัวได้ปีนี้จะมาณภูลีผ่าผ่าลีงากันนั้นนี่เนี่ยณภูลีก็บาลุเลยผ่าผ่าลีงากันนั้นนี่เนี่ยน้ำมีมาจะมาซาบุสุบิโรตัวปอมมูลีโอชาปีนี้เจ้าลีโอซ้อนนี่เนี่ยเขาก็เขางาเจ้าเราเข้าบิโรมากวยตัวเองไอ้เจ้าลีเจ้าเจ้าบิโรมาเจ้าปอมมูลีโอจะมาอุจีราเนี่ยไอ้น่ะกูดูไม่นี่เลยเสียเลยตัวบาลีไม่นานเลย อากูโมเลมีส่วนตัวได้เมียนาติบินนี่เด้ตูมีบัวสูราเด้ฮัลโหลจะมาหนูลาบีโรดิส่วนเนี่ยงาจะท้อท้อท้อเนี่ยเข้าปีโรมาดูโจไม่เจ้าอายาปายาเนี่ยนานาเสียเอ้ยเนาะจะมามาซาราเลยมาซายาพ่อพ่อนานาเลยมาขยันเนี่ยตัวเราขยันนี่เด้ฮัลโหลเราจะไงดิอเมนอมีโรดิจะจะกมายดิเดียนพี่นี่ผมฮัลโหลไอ้เราคือ กระเทยสุดาวดูปริตติบีกระเทยเป็นไงตามบูอเซงโอดูปริตติตีตัวบีมั้งล่ะถ้าตัวเองดีกระเทยเป็นมาขึ้นอยู่กันแล้วเนี่ยสีดวงเจ้ามามีเนี่ยเนาะจุกลิสาเดินตะลุกเดินตัวมาบางทีเราเลยว่าดีกระเทยเนี่ยได้ลุ่นไปเนาะไม่มีเนี่ยจ้าเลยเอาล่ะสีดวงสวยเจ้าเนาะมาพยายามเชิงก็รอมีแต่เรื่องตรงเนาะมูเรอเชย ฮอริกเทียนลูกศิโนมยาพยาขึ้นอยู่กับอะไรถ้าตัวเองไม่ได้มาดีได้เนาะเธอไม่เอาไหมประตูก็จะยังอยู่บิดอกขึ้นอยู่กับอะไรสัตว์ดาวเขาแบบนี้สัตว์จะจ้าชิโกมัวแบบนี้เก๋สิ่งที่เราเชื่อเนาะมันยังสบายแต่เรื่องตรงเนี่ยเช่นเนี่ยตากีตามิวโซดาอุเรนุสิ่งที่เราเชื่อเนาะสิ่งที่เราที่เนี่ยส่วนใหญ่ ชาวยูซนาลาวีเนี่ยมันยูซนาลาวีเนี่ยชาวยูซนาลาวีเนี่ยที่กันนี่เลยไม่เอริตากีดามิโอชีเนี่ยที่กันนี่เลยชีเนาะเอริตากีดามิโอเนี่ยเราเดินทุ่งทุ่งชาเรกงาอุเรนโนยัตวาเบียเนี่ยปอบายุจาวอมาอีโซดาวิดาคาจาวุเรมันละอะไรจาวุมาบ้าฮัลโหลวิดาคาจาวอมาอีมิโอฮาเลยไหมตากีดาฮัลโหลไอ้เราวิดาคาจาวอมาอีมิโอฮะ
Agida, show Madonna, Agida, John, John the Gamai Bola, the Muma, Mizima going Nida, no? Hola, hola. And on Yazo Abiana, Migadao, Don, Migadao, Doria, Nyaji, Migadao, Don Didima, Yazo Abiana, a do lie, Bido, the Rendon, no, Mujare. But then that he got the love, meaning, pay do me, web chejare, ye now about donze, ye now Babalone, donze. Sarema, she is a roidi, ye is a drop, hala, bada, waki, ye now don jade, look on it. Look on it. Bada, waki, ye now don jade, hala, young woman, the jade, the jade, the don. The jade, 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 the Yang biu itu, mungkin dah orang dorin dorin, mungkin zaman biasa ni, aduh dorin tu, ngada. Mungkin zaman biasa ni, zaman zaman gua cua biu, dorin tu ni akama. Payah gua dia lu, ni kurori. Ha, dom zaman biasa gua mahu ya rajawi, payah gua tuah puja ya angsu biu. Cua ro mula lagi jalan. Tapi ni, langkai ni lalai dah. Mungkin zaman biasa dorin tu ni, tahu ti miu ni, cahyu zaman lau ber luro ni, lagi dah miu gua yau ni akama. ว่าสุนัขนี่อยู่ที่ว่ากับผู้เชี่ยงยาวนี่ดีสิสับบีดอกชาวตัวเองปัตมาว่ากับผู้ยังอันด้วยที่บ้านมาเลยมามีดอกหัวบ้านมาเลยมามีดอกที่ดอกอะไรก็รอดีนั่งกินชาวไร่ชาวไร่เนี่ยเว้ยตากีดามอยู่ยาวเด็กข้ามาเด็กสิสับขยิ้งเนื้อไม่ยาดอกอะไรมีดอกมาเว้ยว่ากันเลยยาดอกอะไรเนี่ยเอ็มมีดอกมาเนี่ยเอ้ยตากีดามอยู่กับวิดากาเจ้ามาเลยตากีดาดู ไอ้ที่มาตากีดามิวมาห้องเมน่าบาดงเซนเนเป้ว่ากันมาดาวน่ะถ้าจะมีสิมาโกยังกูว่ากูเสียใจเอาเนี่ยมาเลยเมน่าบัวนาราพี่เมนุตากีดาเป็นดีร้องเมื่อสมัยนั้นไปดูลู่เรื่องมามิวตากีดามาตัวอยู่ท่าฮัลโหลไอ้เนาะตากีดามิวมาไปดีกว่าเรื่องว่ากันไปเนาะว่าจุดเรื่องจุดลาบีนี่ปวารณาพิวบีเดอข้าจาระตุลุยสันดาดีบาดด้วยนาจาระเนี่ย เมื่อตัวพี่ยาผู้โบราณเราเฮ้ยว่าเราจะไปโบราณอะไรอยู่บีบีตัวเมื่อตัวพี่ยาผู้โบราณเราเฮ้ยว่าเราจะไปโบราณอะไรอยู่บีบีตัวเมื่อตัวพี่ยาผู้โบราณเราเฮ้ยว่าเราจะไปโบราณอะไรอยู่บีบีตัวเมื่อตัวพี่ยาผู้โบราณเราเฮ้ยว่าเราจะไปโบราณอะไรอยู่บีบีตัวเมื่อตัวพี่ยาผู้โบราณเราเฮ้ยว่าเราจะไปโบราณอะไรอยู่บีบีตัวเมื่อตัวพี่ยาผู้โบราณเราเฮ้ยว่าเราจะไปโบราณอะไรอยู่บีบีตัวเมื่อตัวพี่ยาผู้โบราณเราเฮ้ยว่าเราจ
ဘွက်တွေပေါင်းနေတော့ဘွက်တွေတော်တွေမှာရုံပြီးတော့ရှောက်ရတာတစ်မျိုးလက်ကစင်းပေါ်မှာရှောက်ရတာတစ်မျိုးနဲ့ခရီးချမ်းနှင်းပြီးတော့တခါတဲ့တာဝတိမျိုးကိုကြွားလိုက်ရတာဒီကြားထဲမှာအဘောကနှစ်ထပ်သင်္ကန်းကြီးလို့ခေါ်တယ်နှလုံးနှစ်ထပ်ချုပ်ဆက်ထားတဲ့ဒုက္ခသင်္ကန်းကြီးပခုံးပေါ်တင်ထားတော့ရေတွေကမိုးရွာတော့ရေဆူဒီသင်္ကန်းကြီးတွေကရေတွေကမထွက်ရေအေးကြီးကိုပခုံးပေါ်ထမ်းပြီး
เออเป็นแม่มาซินซินเนี่ยบวชดิอเล็งๆชุ่นดิอเล็งๆเนี่ยไปหนีไปတော့จั่วลาไล่ตาสีดอนชวยจ้องတော့ยောက်ลาบีဆိုတော့ရှင်တော်မြတ်ဘုရားကလမ်းခยีကပင်မန်းလာတယ်သူ့သားတော်တွေကိုတုတ်ဆက်တယ်ချစ်သားတို့လမ်းခยีမှာပျော်ပျော်ရွှင်ရွှင်ရှိခဲ့ကြရဲ့လားပြိတ္တယပျော်ရွှင်ပါမလားအမလီဒီနောက်ပင်မန်းနဲ့ခยีဟုတ်လားသို့တော်လည်းပဲမန္တပါဘုရားပျော်ရွှင်ပါတယ်ဘုရား ညီညီညွတ်ညွတ်ရှိကြရဲ့လားမန္တပါညီညွတ်ပါတယ်ဖေဟာဘလောက်ပင်ကျမ်းပါဘလောက်ပင်ညီညွတ်တော်လဲမန္တပါဖေဟာတပည့်တော်တို့လံခိုင်းဟာဖြင့်အပေါ်ကလည်းပဲရေအကြီးထားရတယ်လို့နှစ်ထပ်သင်္ကန်းကြီးက၄နံအောက်ကလည်းဘွက်တော်ရှင်တော်လဲရုံးပြီးကြွလာရတော့ဒီခยีလောက်ပင်မန်းနဲ့ခยีဟာဖြင့်တပည့်တော်တို့အတွက်မကြုံမှုပါဘူးဖေဟာတဲ့မြတ်စွာဘုရားကိုပြန်ပြီးတော့ရှောက်ကြဟုတ်လား အဲ့ဒီတော့မှဒီအပါ30ကိုမြတ်စွာဘုရားကရှင်ညာတော်စက္ခုမြှောက်ထောက်ရှုလိုက်တော့ဩငါသားတော်လေဒီနေရာမှာပဲအတော်ကင်းတဲ့ရဟန္တာဖြစ်ဖို့ပါရမီပါလာကြတယ်ထူးဆန်းတာတော့ပြိတ္တအဲ့ဒီအပါ30လုံးဟာအနေဆုံးကိုတော်ကသောတာပန်အမြင့်ဆုံးကိုတော်ကအနာဂတ်ရဟန္တာတော့တပါးမှမဖြစ်သေးဘူးပုထုဇဉ်ပါရလားမပါဘူးဟုတ်လားပုထုဇဉ်မပါတဲ့အဲ့ဒီသောတာပန်အနေဆုံးအမြင့်ဆုံး အနာဂံပုဂ္ဂိုလ်တိုင်အောင်ညီတော်အနောင်တော်အပါ30တို့ကိုမြတ်စွာဘုရားကအဲ့ဒီမှာ
Bhāgu ho le so ye, anamattaka tantarāya acyāng erima ho la. Chitāro, ten chitāro phyatāngyāre hori pimaṁ se yere nākhayiti, ten chitāro bhava tantarāma khanārvi yāya bīro, acyāngyī pimaṁgyāre pimaṁ yinvi ne nāyśyame so ye, mabhyo pa laude ane nge do pimaṁ yinvā. ဝါဇကတန္တရာတို့ကသင်္ချေသားတို့တွင်တန္တရာတခွင်မှာခန္ဓာအစဉ်နေမဆုံးနိုင်တဲ့အတွက်ကြောင့်ဟောဒီခန္ဓာဒုက္ခကြီးနဲ့ပင်မလာတဲ့ပင်မဆင်းရဲတို့သည်ချေသားတို့ရဲ့တဏ္ဍမှာမြောင်များစွာဖြင့်ဒီရှိလို့နေခဲ့ပါတယ်။တန္တရာကပင်မလာတဲ့ပင်မချင်းတွင်နဲ့နှိုင်းရှင်ရဲ့အခုပင်မချင်းဟာပြောပါလို့တဲ့ပင်မချင်းဟောရလား။ အလုံးသောဒုရဂရမဘောင်သူတော်ကောင်းနေလေဟောဒီဘဝဟောဒီသာသနာကြီးထဲမှာလူလာဖြစ်ကြတဲ့အချိန်ဒီခန္ဓာကိုယ်ကြီးစားဖို့ရအတွက်ယုံခံကြရတယ်နေဖို့ရအတွက်ယုံခံကြရတယ်ဝတ်ဆင်ဖို့ရအတွက်ယုံခံကြရတယ်ဘဝမှာနေဖို့ရစားဖို့ရဝတ်ဆင်ဖို့ရအတွက်ယုံခံနေရတယ်ဒုပရိသပင်မသလားတတသလားပင်မနေတဲ့ ဘလောင်းပဲပင်မန်းပါလေပြောပြောအဲ့ဒီပင်မန်းနဲ့ပင်မန်းခြင်းလေးတွေဟာဘဝတန်တရာတလျှောက်လုံးမိမိပင်မန်းခဲ့တဲ့ပင်မန်းခြင်းတွေနဲ့နှိုင်းရှင်များသလားနည်းသလားနည်းတယ်ဒါကြောင့်မြတ်စွာဘုရားကသင်္ချေသားတို့ရဲ့ဘဝတန်တရာမှာဟောဒီခန္ဓာကိုယ်ကြီးရလေအတိုင်းမှာမသိမှုအဝိဇ္ဇာတရားကမောဟကဖုံးလွှမ်းခဲ့တဲ့အတွက်ကြောင့်ကာမဆိုတဲ့တဏ္ဍာဘဝတဏ္ဍာဝိဘဝတဏ္ဍာ ကာမဂုဏ်အာယုန်တွေဆွဲလန်းတဲ့တဏ္ဍာဘဝတွေကိုတောင်းတတဲ့တဏ္ဍာဘဝမရှိတာတွေတောင်းတတဲ့တဏ္ဍာတွေအချင်းချင်းနှိပ်စက်ခံရတဲ့အတွက်ကြောင့်ဟောဒီခန္ဓာတွေတဘဝပြီးတဘဝနဲ့ရလာလိုက်တာသင်္ချေသားတို့သည်လူလည်းဖြစ်ခဲ့ဘူးတယ်နတ်လည်းဖြစ်ခဲ့ဘူးတယ်ဗြဟ္မာလည်းဖြစ်ခဲ့ဘူးတယ် လူပွားမှာလည်းလူယံကလည်းဖြစ်ခဲ့ဘူးတယ်လူလိမ်မှာလည်းဖြစ်ခဲ့ဘူးတယ်မသိမိုင်းမဲတဲ့အာဟိတရိစ္ဆာဘဝလည်းပဲရောက်ခဲ့ဘူးပါပြီတန်တရာမှာခန္ဓာမျိုးစုံမရခဲ့ဘူးလားဟောဒီတန်တရာတခွင်မှာခန္ဓာတွေအစဉ်အတန်းမပြတ်နိုင်တာကိုတန်တရာလေတယ်လို့ခေါ်တယ်အေးအဲ့ဒီလေနေတဲ့တန်တရာကြီးကိုပြန်ကြည့်လိုက်တော့လေ တန္တရာလေတယ်ဆိုတာကခန္ဓာအကျင့်ချင်းပြန်ပြီးတော့ရနေတာကိုဆိုတာပါပဲပရိသတ်တန္တရာလေတယ်ဆိုတာတကယ်တော့ဘာလေတာလဲခန္ဓာလေတာခန္ဓာမရှိရင်တန္တရာပြတ်ပြီဟုတ်လားတန္တရာပြတ်ရင်ဒုပရိသတ်တောင်းနေတဲ့နိဗ္ဗာန်ဆိုတာရပြီဒါကြောင့်ပရိသတ်တန္တရာမလေးခြင်းမှုတန္တရာမှာပင်မမှုဆင်းရဲမှုနှွမ်းဆွေးမှုပူဆွေးမှု တောကပရိဒေဝဒုက္ခဆိုတာတွေမလိုခြင်းမှုဆိုရင်တန်တရာဆိုတဲ့ဇာကားကိုအသာထားခန္ဓာပေါ်မှာတွေ့တာနေတဲ့တဏှာကိုဘဝနာတရားနဲ့ဖြတ်လိုက်ရင်တန်တရာတူမလားရှိမလားတူတယ်ဟောဒီမှာမြတ်စွာဘုရားကရဟန္တာတွေရဟန်းတော်မြတ်တွေမိန့်လိုက်တာအာလုံးရဟန်းတော်တွေမှာခုနကပြောသလိုအနေဆုံးကိုယ်တော်ကသောတာပန်အမြင့်ဆုံးကိုယ်တော်ကအနာဂတ်နောက်တဆင့်ကိလေသာအကုန်ပြတ်တဲ့ရဟန္တာဖြစ်ဖို့ကြံမနေဘူးလားကြ
ဒီကဘိမံစွာဖြတ်သန်းလာရတဲ့နံခရီးကိုအကြောင်းပြုပြီးတော့သန္တရာတခွင်မှာခန္ဓာ၄အစဉ်အတန်းမဆုံးနေရင်သန္တရာ၄တဲ့ဆိုတာခန္ဓာ၄ပါပဲ။ဒါကြောင့်သန္တရာပြည့်ခြင်းနေဆိုရင်တော့တေလို့ရနေတဲ့ဟောဒီခန္ဓာကြီးကိုဒီဘဝဒီသာသနာအတွင်းမှာပဲအမြင့်ပြတ်သွားအောင်ခန္ဓာပေါ်မှာတွေ့တာနေတဲ့တဏှာဆိုတဲ့တရားစုကိုသင်တို့ဖြတ်ကြစမ်းပါလို့ မြတ်စွာဘုရားကတန်တရာလေတာခန္ဓာလေတယ်တန်တရာပြတ်ခြင်းခန္ဓာပေါ်မှာတွေ့တာတဲ့တဏှာကိုပြတ်အောင်ဖြတ်ရမယ်လို့ဟောကြားလိုက်တာဒေသနာအဆုံးမှာအဲ့ဒီညီနောင်ညီတော်နောင်တော့အပါ30စီအာတော်ကင်းနဲ့ယဟန္တာကြီးတွေဖြစ်ကုန်ပြီတဲ့။ဘာဖြစ်သွားလဲ။အဲ့တော့ပရိသတ်ကြီးအဲ့ဒီယဟန္တာအပါ30စီစိုးစိုးတော့ကသောတာပန်အနာဂတ်အဆင့်နဲ့လာလိုက်တာဇေတောရွှေကြောင်းတော်ရောက်လို့တန်တရာနဲ့ခန္ဓာ
ခန္ဓာပြတ်သွားအောင်တဏှာကိုပြတ်သွားအောင်ကြိုးစားလိုက်တော့ဘဝတန်တရာမှာပင်မဆင်းရတာကြုံမအောင်မလားတို့ပရိသတ်ကထင်းအလှူကိုလှူလိုက်ပြီဆိုရင်အဲ့ဒီအကွက်ကလေးကိုရအောင်ကြည့်ဟုတ်လားတချို့ကပြောတယ်မလားအမျက်ဆုံးအလှူအမျက်ဆုံးလို့ဘာလို့မျက်မှန်းနေမလို့တကယ်တော့ပရိသတ်ဟောဒီကိုယ်တော်ဒီအကြောင်းပြုပြီးတော့ကထင်းအလှူပေါ်လာခဲ့တာဒီကိုယ်တော်ဒီကတော့ပရိသတ်ရေးတန်တရာနဲ့ခန္ဓာပြတ်
Ngaro luwe yani de hori gati a lugo, pshipo lazi de kuro mya tuiti, mya swabaya she kuro mya ye tata nama, mya swabaya hoja no muge de, kana bia jang de arigo, naja shupwa lai de ache, kana de bia bido, tandara asene ya dwabi, nipang chanda mya mao piunange jabi. Dito, tandara ne kana bia boja de, luyo ne piva mala. ติราสอดิยุเนี่ยปี้มาดิโกรอดิขันธ์บ่มาต่วยตาได้ตัณหาโกอเมญเป็ดตัวดาดิชุหมู่หม่ำหมู่ภาวนาเตียะเนี่ยอเมญเป็ดตัวดาหุล่ะเออชุหมู่หม่ำหมู่ภาวนาเตียะเนี่ยอเมญเป็ดตัวดาดิโกรออปาตรงเซโกอจองปิ้วไปแล้วญัสวาพะยาก็ชวยญานนอสักขุญ้อจี้ไล่อ๋อจี้ซางาพะยาเนี่ยตาโรดิเป็นมั้นไล่ตา อลนเซยเนี่ยเคจีเนี่ยมาอลนเซเซยเนี่ยเนี่ยขยี้โกผัดตันแก่ได้ทีတော့ตางาฤชั้นตาอ๋องาเบลูเมียลุอยากยังก้าวมะเลยชื่อๆต้องพระญาติกุรอเมียติตางาชั้นตาโกเบลูคว้นปุจัดติปีกะเลยสอญัสวาพะยาอายุปุโลชวยญานนอสักขุญ้อท้าวชุได้อาคามาอ๋อ ရှင်ရှင်စေသောဘုရားရှင်ကိုယ်တော်မြတ်ကြီးတို့သည်တန်ဃာတော်အရှင်မြတ်သည်ချမ်းသာဖို့ရန်အတွက်ကထင်အလူကထင်သင်္ကန်းကိုခွင့်ပြုတော်မူခဲ့တယ်။ဟောဒီကထင်အလူကထင်သင်္ကန်းကိုရလိုက်လို့ကထင်ခင်းွင့်ရရင်တန်ဃာတော်အရှင်မြတ်တို့သည်ငါမျိုးသောအဘက်ကလုကင်းကုန်၍ချမ်းချမ်းသာသာရှိကြလိမ့်မယ်။အဲ့ဒီမှာမြတ်စွာဘုရားရှင်ညာတော်နဲ့မြင်တော်မူတယ်။ဟုတ်လား? ชวยญานโตเนี่ยญินโตมูไล่ได้เฉยๆมาอนุสานามิภิกขเวโหตังโหทานังภิกขุนังกฐินังอัตถริโตฉิตาโรเนี่ยวาโซลาภิญโญตยักกาเนตะเถญโญลาภิญนี่ปวารณาปิฏิณีตันอังวาจูวาปยัจฉิมะสิเวเนวามะถะโรมูจะเรงาพะยะเยตาโรตังฆาโรศีญญัตโตติ ဒဂါရမဘောင်းသူတော်ကောင်းတွေလူတန်းနဲ့ကထင်သင်္ကန်းကိုအလူခံကြကုန်၍ကထင်ခင်းခွင့်ရရပြီလျင်အာဘငါမျိုးကလူကင်းကြစေလို့ဒီယဟန်အပါသုံးစေကိုအကြောင်းပြုပြီးတော့မှကထင်အလူဆိုတာမြတ်စွာဘုရားခွင့်ပြုခဲ့တာဟုတ်လားအဲ့တော့မြတ်စွာဘုရားခွင့်ပြုတဲ့နေရာမှာစကားလုံးလေးတစ်လုံးပါတယ်ဟုတ်တန်ဟုတ်ဌာနဘိက္ခုနာ ပရိသတ်ပါဠိလိုမြန်မာလိုပြန်ရင်ဝါကနေထတော်မူကြတဲ့ပုဂ္ဂိုလ်ကြီးကထင်ခင်းတဲ့နေရာမှာတန်ဃာတိုင်းကထင်ခင်းဝင်ရှိဘူးပရိသတ်တန်ဃာတိုင်းခင်းဝင်ရှိရလားဝါဆိုလာပြီးကြော်တည့်ရဒီကြောင်းတိုင်းမှာဝါကပ်ပြီးတော့သရင်ကျလာပြီးနေပဝရဏပြုတ်တိနေတိုင်အောင်ဝါမကျိုးဝါမပြတ်ဖဲနဲ့ဝါကိုမှန်မှန်ကန်ကန်တိတိကျကျပြည့်ပြည့်စုံစုံရတဲ့ညဟမ်းမှတာလည်းရင် ကဲဝိနည်းစည်းကနေမများဘူးလားပြောဒီကနေ့ခေတ်ထဲမှာတော့ပရိသတ်ဝါမကျိုးဝါမပြတ်တဲ့ပုံကိုယ်တွေအများကြီးရှိပါတယ်ဟုတ်လားတို့ပရိသတ်ရဲ့အလှူသည်မြတ်စွာဘုရားရှင်ကိုယ်တော်မြတ်ဇေတုံရွှေကြောင်းတော်မှာဟောဒီရဟန္တာဘဝတိုင်အောင်ရောက်သွားတော်မူကြတဲ့ဗတ္တဝဂ္ဂညီနောင်သုံးကြီးကိုအကြောင်းပြုပြီးတော့ကထင်အလှူကိုဒဂါရဂမတွေကလည်းလှူခွင့်ရစေ တန်ဃာတော်အရှင်မြတ်တွေကလည်းအလှူခံပြီးတော့ကထင်ခင်းခွင့်ရစေလို့ခွင့်ပြုခဲ့တဲ့အလှူဖြစ်ပါတယ်။မှတ်မိပြီလား?မှတ်မိအောင်လုပ်ထားနော်။ဘာဖြစ်လို့လဲဆိုရင်အဲ့ဒီကထင်ရဲ့အကြောင်းကိုသိနေလေလှူရတာပီတိဖြစ်နေလေနောက်နေ့နောက်နေ့တည်းလေလှူခြင်းနဲ့တရားတရားတွေတဖွာဖွာပေါ်နေလေပဲ။ဘာပဲပြောပြောခုလှူတဲ့အလှူကိုသိပြီးတော့လှူရတာနဲ့မသိပဲလှူရတာဘယ်ဟာကပိုပြီးတော့ဝမ်းသာမှာလဲ။အခု
ကထိန်ခင်းတဲ့ကိုယ်တော်တွေအကျိုးတရားဘယ်နှမျိုးရလဲ
อ่ามีบ่าတော့ทุบริตติมาบ่าบ่าจูดิเลยปริตาเวณีญาติอโจก็ตะโจฮล่ะอยู่แก่ติดาจีป่าวติอโจก็ตะမျိုးฮล่ะจตุก็เลยนี่ฮล่ะกังก็ตอรอกูบ่กังจุตนะปลากาดิเนี่ยแม้ป่าวดิกูก็กูเทียนน่ะอืมงากาเดี๋ยวเรามาเนี่ยพ่อนี่สรเอานัมเบอร์ 1 ကိုဘလောက်ကံကောင်းလေသိကျင်အမလီကံကောင်းလို့အောက်ဆွမ်းဟာမပေါက်တာဟုတ်လားဒီလက်9မျက်ရှိတာ35မျက်ပေါက်တယ်ဆိုတော့သိလိုက်ပြီငေါဘယ်တော့မှထီမထိုးတော့ဘူးဟုတ်လားဒီနောက်ဘူပိတဲ့ကိုတော့ဘလို့လို့ထီပေါက်တော့မှာဟုတ်လားအဲ့တော့တရားဓမ္မတွေကလှူလိုက်တဲ့သင်္ကန်းကိုကထင်ခံခွင့်ရသွားတဲ့ကိုတော်သည်ကထင်အကျိုးတရားဘယ်နှမျိုးရလဲ၅မျိုးဟုတ်လားအဲ့ဒီကထင်အကျိုးတရား၅မျိုးကိုတော့ပြောခဲ့
ဟုတ်လားအဲ့တော့ပြိတ္တယ်လိုက်ဆိုမယ်ဟုတ်လားလိုက်ဆိုမယ်နော်မပံမကြာမပံမကြာယူမသွားပင်ယူမသွားပင်စာနိုင်ထားနိုင်စာနိုင်ထားနိုင်ကိုယ်သာပိုင်ကိုယ်သာပိုင်ငါးဆိုင်ကထိန်ကျူးငါးဆိုင်ကထိန်ကျူးမပံမကြာ ယူမသွားပင်ယူမသွားပင်စာနိုင်ထားနိုင်စာနိုင်ထားနိုင်ကိုယ်သာပိုင်ကိုယ်သာပိုင်ငါးဆိုင်ကထိန်ကျူးငါးဆိုင်ကထိန်ကျူးအဲ့ဒါရှင်းရှင်းလေးပဲဟုတ်လားပါဠိတွေမသုံးတော့ဘူးသို့ပြိတ္တကပါဠိများရင်မကြိုက်ဘူးနံပါတ်၁ကကထိန်ခဲလိုက်ပြီးတာနဲ့တပြိုင်တည်းဟောဒီကိုယ်တော်ကြီးရဲ့နှလုံးသားထဲမှာတီးသွားတဲ့ခုတက ငြင်းမြန်ခိုင်ခန့်သွားတဲ့အကျိုးတရား၅ပါးဆိုတာရှိတယ်အဲ့ဒီအကျိုးတရား၅ပါးထဲမှာနံပါတ်၁အကျိုးကဘာလဲဆိုရင်မပံမကြာတဲ့ပြိတ္တိဘာလဲလဲမပံမကြာတို့ပြိတ္တိမပံမကြာဆိုတာဦးဇင်းတို့ယဟန်နေမှာဥပမာတယောက်ယောက်ကနေပြီးတော့ဒီကြောင်းလိုက်ကိုသံဃာဘဏ္ဍပါဆုံးဖို့မေးကြွားဖို့ပြင့်ပါတယ်ခင်ဗျာဆိုပြင့်ထားရင်ဟော နောက်တနေ့ကျရင်ဒီကိုယ်တော်ကဟိုမှာသံဃာတပါးနဲ့မြင်နေတယ်ကို့ကိုမြင်နေပါလျက်ကနေဘာမှမပြောဘူးဟာဖေအိမ်သွားလိုက်အောင်မယ်ဆိုပြီးတော့ထွက်သွားငါဘုသူ့အိမ်ကပြင့်တာငါတော့အဲ့အိမ်သွားစားလိုက်အောင်မယ်ဆိုပြီးကြွသွားတယ်ကြွသွားတယ်တကယ်ဆိုရင်ပရိသတ်ကြီးမိမိကနေပြီးတော့ဆုံးဖိတ်ထားတဲ့ပုံကိုရှိတယ်ဒီကြောင်းလိုက်မှာနေတဲ့သံဃာဆိုရင်တပည့်တော်ဖေအိမ်ကိုဘုသူ့အိမ်ကဆုံးဖ
Okay, but it is. Yatwabayano, a long a tea, swinya no chima the lesway. Ti abam yuha, luenue line, but then I muda. Yatwabayatanama, binyaka, we need a gambodi, and yaji see that here. Palu di abaguma, dribi or see, look bigger than lesway. A miazo, a shinzo, yano, yam yam, ten nine, abab chino, yatwabayaga, lucy, look bigger. Hala, beguroli, luda lesway. Cutting kingway yalo, cutting ani the yalekuroli, luda. Hola, Taja, she got paid out at the Gadamari Swamp and Ara Bala Bessi, go join in the Yago, Banja, Shoutazia, Luven, Chuagwin, Side, Lul, Lel, Bobo, Baba, Chuagwin, Sida, the Gadama Bondura Roni, cutting the Nango, Luran Lilo, cutting kingway yalo, a Judy Yangavarega, number de Jugo, Yalaida. Hola. Eddie, a jugo, Gunaga, Yodrobe, Pelu, Benda, Bebiama, Benda, Yame, Yama, Machan. Hola. Yadrabia, we needed an abdigabo, Pinya Kede, Didigabo, Alongo. The go Anna Jimare, Semeye, Nadaja, Beduga, Shevje, Ah, Neri, the Dula Ome, Yani, the Shola Omelu, Tulule, Miabu, Sholule, Mia. Ho. Two Mayababu, Show Mayababu, we need the Gabo Dema, Tobre Daga, Katin Ningalu, Katin Kingway, Yadwara Kurori Ma, a good big Gabo Dema, Lomadawala, Ludwale, Era Baduja Ludale, Tobre that Ningalu Luda, Hola, Edo, Sinsajiza, Benu Bena, Bebama, Beana Shema, no Queen Mayade, we need the Gabo, Tobre Daga, no Mabila Hula, Kurori Ma, Abadaku, Tadamadawala. Okay, the Abale the Ku Timbidomia, the Adama Adolu, Madapu Dapshe Dwamesoye, Tobre de Nangari Habalomia, one is Yagone, a goodo, Tagarama Bandurogoniga, Manya Punya, Yadi, a tea, Luraya, Yamadavula, Chaldari, Hala,
ဒါဆိုရင်မပမကြပြီးတော့ယူမသွားပဲနမနစ်ကဘာလဲယူမသွားပဲဥစဉ်တို့တွေမှာတန်ဃာတွေမှာလေရဟန်းဖြစ်ပြီးပြီဆိုတာနဲ့တိစီဝရိတ်လို့ခေါ်တယ်ဟောဒီဩဃတင်္ဃာကသင်္မာတင်္ဃာအဘောဃတင်္ဃာကဧကတိတင်္ဃာဒီပေါ်မှာလောက်ထပ်ပါသေးတယ်နှစ်လောနှစ်ထပ်ချုပ်ထားတယ်ဒုက္ခတင်္ဃာဆိုတာတင်္ဃာ၃တယ်တွားနေရာကိုယူရတယ်တညာလေးတော့ကင်းခွင့်မရှိဘူးတညာလေးတော့ တညာလေးကိုအဲ့တင်ငန်းနေနဲ့အတူမနေဘဲနဲ့မရဘူးတဲ့တင်ငန်းသုံးနေနဲ့အမြဲတမ်းအဲ့ဒီအချိန်အဲ့ဒီတိုင်းနေရတယ်အဲ့ကြတော့ဒီမှာနှစ်ထပ်တင်ငန်းကြီးဆိုတာအလွန်လေးတဲ့အခါအခုပဲဒီဘဒ္ဒဝဂ္ဂညီနောင်သုံးကြီးမိုးရတယ်ကြွလာတဲ့အခါကျတော့တင်ငန်းကြီးကလေးမနေဘူးလားလေးနေပဲကြွရတာပဲဘာဖြစ်လို့လဲဆိုရင်ဝီနီစီကံဟုတ်လားဟောကထင်ခင်းခွင့်ရလိုက်လို့ဒုဒ္ဒကာရကမတွေကတင်
bong la bi ni a tea, a rigorori, no problem. Didn't a mayune target, yare, didn't a lady target, didn't a lego shiny chopi the po of Babatuale, Mayahu, Tamalo, so yare, no noga bala mazula. Hello, then I don't know, use the amalo, kayigo, pop, pop, papa, lulu, lelane, hori, lee, then I need it, go, Jumadwabene, Chuatalo, Yabade. Hello. มาปามาจาเวเนี่ยจั่วลาနိုင်จั่วลาตั้วနိုင်เนี่ยห่อนี่มาติงงานตုံးเลยลงอกุไม่อยู่เวเนี่ยตะตะตาตาลุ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 จั่วตั้วနိုင်เจนสุดแล้วอโจเตยาหนึ่งမျိုးยามาตั้วบ่ล่ะนัมเบอร์ 3 ဘုန်းကြီးတွေနဲ့စကားပြောလို့ရှိရင်အစဉ်ပြေပြေပြောတဲ့လူတရားမှာဘယ်နှယောက်လောက်ရှိလဲလူတရားမှာတရားတရားလောက်ရှိပါလဲဟုတ်လားအဲ့တော့ပြိဿာတချို့တကားတကားမတွေစကားပြောရင်တော့ကျောင်းမှာတတိယထားလို့ပြောအဲကျမတို့ကနေအဖုံဖုံးကိုဟာပြီးလဲပြီးတော့အဲဖုံဖုံးရင်တပည့်တော်တို့ကအဲရှင်ရလေးရှုပ်ချက်ခံဟုတ်လားအင်းရောက်တဲ့အခါကျမတကားတကားနဲ့တပည့်ကျမဖះမှန်လားပါအကုန်လုံးလက်ပါမှားနေရတယ် ไอ้တော့ไอ้อมาเนี่ยเบ็ดที่บาลาเลยสรพ่อนี้เนี่ยยินดีลาไปสรหึล่ะพ่อหมอไอ้มาดิบะซุนตุจี้ที่ย่องนี่เลยเบ็ดก็ปุไล่ทาหึล่ะลาซะบาล่ะอะหลุမျိုးขอดาก็ไม่ใช่หูล่ะตะโจ๊ะเปียจ้องเนี่ยอลุยินดีเนี่ยตะกะมายนี่เลยสรแต่ลิบ้งเสร็จเซ็นได้ล่ะเอ้พ่อหมอสุกัดนี่บาดิไม่จ้องหูล่ะแห่พ่อนี้หนีได้ไม่ตัวเป็นกันมาเลยเอ้อะเราไอ้มาลาซะบาล่ะดิมาบะซุนตุอัจฉะทาเด้หึล่ะขอดาดิไม่ใช่หูล่
ဟုတ်လားအယုံဆုံးပြိတ္တာကြီးမနေ့မှတပည့်တော်တို့ရင်အဲမိုးရင်းငါးစားကြွပါဗျာခောက်ဆွဲစားစားကြွပါဗျာပြောတော်မှာစားပါလို့ပါလာလို့ရှိရင်ဘုန်းကြီးအတုံးတော့မဟုတ်တဲ့အတွက်လိုက်စားရင်အဘတ်တဲ့တယ်လူတရားဓမ္မတွေကပြုံပြုံကြီးမလေးဘုံဘုံကြီးကထူးချက်တာဘုံမီးတဲ့တော့အစတဲ့လူထင်းနဲ့ကောင်းလိုက်တာဒီမှာစားရင်စားတဲ့တလုံးချက်တလုံးချက်အဘတ်တရားထင်ပိုက်တဲ့ထဲနေတယ်ဟုတ်လားအဲ့တော့ရသော်
ကျောင်းမှာတော့လည်းပြောပါတယ်ဒီစကားခဏခဏပြောပါမယ်ဟုတ်လားဥပမာပေါ့ဗျာဟိုတခါကြီးတကယ်မကြီးတယ်အော်ခွန်ကြီးနေစောစောလေးတပွဲခေါ်ထားရတယ် အခုလဲခေါ်ရပြန်ပြီဒီလောက်ပြန်မနာလဲရှေးမပြီးမပြီးနိုင်ဘူးတော့ဟုတ်လားသူ့ခင်ဗျာမောရှာမှာပဲအကြောင်းရောင်းဖုန်ဆက်လိုက်ဖုန်ဖုန်ကြီးပြန်မနဲ့မနှက်ဖန်ကြရင်အာယုံဆုံးကိုအကြောင်းမှာငပိရီတို့စရာစားမနေနဲ့ဖရိတ်ဖက်ကိုတပိတော်တို့ရေငါတင်သွားကြမယ်ဆိုရင်လဲခေါ်လို့ရတယ်ဟုတ်လားဖုန်းနဲ့ခေါ်လဲရတယ်ဟုတ်လားအာဘဝိုင်းကလည်းမကြိုက်ဘူးဟိုအိုရင်တင်သွားမယ်ဆိုရင်လိုက
ตะบองละบี้จ่อนอกเตยะนี่จะมาพ่อหมอร้อยกันเนี่ยตัวอย่างมะลุเนี่ยเนถ่ายอยู่อบัติเนี่ยพ่อล่ะเอ้อเอ้อตะบองละบี้จ่อนอกเตยะนี่จะมาพ่อหมอร้อยกันเนี่ยตัวอย่างมะลุเนี่ยเนถ่ายอยู่อบัติเนี่ยพ่อล่ะเอ้อตะบองละบี้จ่อนอกเตยะนี่จะมาพ่อหมอร้อยกันเนี่ยตัวอย่างมะลุเนี่ยเนถ่ายอยู่อบัติเนี่ยพ่อล่ะเอ้อตะบองละบี้จ่อนอกเตยะนี่จะมาพ่อหมอร้อยกันเนี่ยตัวอย่างมะลุเนี่ยเนถ่ายอยู่อบัติเนี่ยพ
ထားနိုင်ဆိုတာဦးဇင်းတို့မှာသင်္ကန်းနေရလာပြီဆိုလို့ရှိရင်ဟောဒီသင်္ကန်းနေကိုဟောပရိသတ်ရေကပ္ပဘိန္ဒုထိုးရတယ်တဲ့လူလိုပြောရင်သင်္ကေတအမှတ်ကလေးတွေဒီတောင်လေးထဲမှာထင်ထင်ရှားရှားအဝိုင်းလေးတွေကွင်းထားရတယ်သင်္ကန်းတစုံရတဲ့ရတဲ့တင်းတင်းထားခொနည်းရဲ့မပြည့်ခင်အတွင်းမှာအဲ့ဒီလိုထိုးရတယ်မထိုးဘဲနဲ့ထားလိုက်တာနဲ့ခொနည်းရဲ့ကြော်သွားပြီဆိုရင်အဲ့ဒီသင်္ကန်းရှိတိုင်းရှိတိုင်းကအဘတ်တင်နေတာဟုတ်လားအေးဒါကြောင့်အဲ့ဒီအာဘတ်ကလည်းပဲလွယ်လွယ်လေးသိနိုင်တဲ့အာဘတ်ဖြစ်လို့တဲ့မြတ်စွာဘုရားကသင်္ကန်းနေဘယ်နှစုံလားလူလားလူဘလောက်လားလူလားလူကပ္ပဘိန္ဒုထိုးစရာမလိုတော့ဘူးတဲ့မင်းတို့ရသလောက်အခန်းထဲထည့်ဗီဒီယိုထဲအကုန်လုံးသိမ်းလို့ရတယ်ကွာတဲ့မြတ်စွာဘုရားကပတ်မိပြီးခဲ့တာဟုတ်လားအဲ့ဒါလည်းပဲပြိတ္တရလူဘိုးပဲလူတော့တယ်ဟုတ်လားကျုပ်ကြောင့်ကျဲတယ်အခန်းအများကြီးရှိတယ်ဟုတ်လားတတ်နိုင်လို့ဘယ်နှစုံလူမလဲအကုန်လုံးယူလို့ရတယ်ဟုတ်လားဘာမှထိုးစရာမလိုပြိတ္တရဟုတ်လားဒါကြောင့်စားတိုင်ပြီးတော့ထားနိုင်သင်္ကန်းကိုရလာသမျှသင်္ကန်းကိုကပ္ပဘိန္ဒုမထိုးဘဲနဲ့ကြိုက်တဲ့လောက်ထားလို့ရတယ်တဲ့နံပါတ်5ကကိုသာပိုင်တဲ့ပြိဿရဲ့နံပါတ်5ကကိုသာတို့တရားဓမ္မတွေပိုင်နေတဲ့ပစ္စည်းဥစ္စာကိုတယောက်ယောက်ကနေပြီးတော့လမ်းမလွတ်ဘူးနောက်ဆုတ်ပြီးခိုင်းရင်ကျင်းတတ်ပါမလားဒီကားကြီးကအခွန်ဘလောက်ဆောင်လဲမဆောင်ရင်ပြန်သိမ့်မယ်ဆိုတာကျင်းတတ်ပါမလားအေးအဲ့ဒါပဲကိုယ်ပိုင်ပစ္စည်းလေးနဲ့နေရတာစိတ်မချမ်းသာဘူးလားဒီမှာလည်းပဲမြတ်စွာဘုရားကနေကထိန်သင်္ကန်းဆိုတာအေးခုနကပြောဖို့ကြံသွားတယ်ကထိန်သင်္ကန်းဆိုတာတန်ခိကတန်ခါကိုပဲလှူလို့ရတယ်ပုပ်ကိုလှူလို့မရဘာလို့လှူရမလဲတန်ခါကိုပဲလှူရတယ်မိစမကုံကြီးကထိန်ကိုတော်ကထိန်သင်္ကန်းကတ်လှူပါကြီးဆိုရင်ခင်ဗျားတို့လည်းဘာမှမရဘူးဟုတ်လားကျုံလည်းပဲအာနိသင်ရလို့တဲ့ဟုတ်လားပြီးတော့ကထိန်အာနိသင်အကျိုးတရားဘယ်နှမျိုးလဲနံပါတ်1ကမပန်မကြနံပါတ်2ကရှူမသွားပဲနံပါတ်3ကစားနိုင်အဲ့ဒါလေးမမေ့နဲ့နော်ဟုတ်လားဩဘုန်းကြီးနေဘယ်အချိန်ခေါ်ခေါ်စားလို့ရတယ်ဘလို့ခေါ်ခေါ်စားလို့ရတယ်မေ့မနေနဲ့ဟုတ်လားအဲ့ဒါကိုရှုတိမနက်ပိုင်းစောင့်ပါပဲဟုတ်လားဘယ်အချိန်ခေါ်မလဲစောင့်ပါမပန်မကြယူမသွားပဲစားနိုင်ထားနိုင်တဲ့နံပါတ်5ကကိုသာပိုင်ငါးဆိုင်ကထိန်ကျိုးတဲ့ဟုတ်လားအဲ့တော့အဲ့ဒီအကျိုးတရား5ပါးကဘယ်သူတွေရတာလဲတန်ဃာတော်အရှင်မြတ်တွေရသွားတာဒီတန်ဃာတော်အရှင်မြတ်တွေရသွားတဲ့အကျိုးတရား၅ပါးကို၅ပါးကိုတပါးသောလူနဲ့ပြန်မာတတ္တဝါဘသူကနေပြီးတော့ဖြက်စည်းခွင့်ရှိတယ်လေရှိဘူးဒါကြောင့်ငဲတဲ့ခိုင်တယ်ဆိုတာအဲ့ဒီအကျိုးတရား၅ပါးကိုကထင်ခင်းပြီးသွားတာနဲ့မြဲသွားတယ်ခိုင်သွားတယ်ပိုင်သွားတယ်တဲ့ဒါကြောင့်အလုံးတို့တရားဓမ္မပေါင်းသူတော်ကောင်းတွေဒီကနေ့ငဲမြန်ခိုင်ခန့်နဲ့အလှကိုလှူလိုက်တာအောင်မြင်မသွားဘူးလားအောင်မြင်သွားပြီတဲ့ဒါကြောင့်အလုံးတို့ပြည်သက်ဒီလောက်ဆိုရင်ကထိန်အာနိသင်အကျိုးတရားသိလောက်ပါပြီ။ဒါဆိုရင်ကထိန်လူတဲ့တပည့်တော်တို့မှာရောဘာအကျိုးတွေရလဲ။တတိတံပါကံဇနီတိတဲ့တူသောအကျိုးဆိုတာပေးတာပဲ။မပန်မကြားပဲနဲ့သွားခွင့်ရအောင်ကိုတော်ကြီးလှူလိုက်တဲ့အတွက်အေးတို့ပြည်သက်တွေလည်းပဲဥပမာနိုင်ငံခြားသွားမယ်ဆိုရင်တော့ဒါ passport လေးပါလိမ့်မြန်မြန်ရတာပေါ့။ဟုတ်လား။မြန်မြန် passport ရခြင်းကထိန်လူလူရ။ဟုတ်လား။နောက်တဲ့2ရက်3ရက်ကြာသေးတယ်ဟုတ်လား။ယူမသွားပဲတဲ့ဟုတ်လားခီးသွားတယ်ဆိုရင်ဟိုအတရားတွေယူစရာမလိုဘူးဟုတ်လားဘာမှမယူပဲနဲ့ရောက်တဲ့နေရာမှာဝတ်စရာလည်းအစင်းနဲ့နေစရာလည်းအစင်းနဲ့စားစရာလည်းအစင်းနဲ့ဆိုပြီးတော့လွယ်လင့်တဲ့အကျိုးများကိုပြန်ပေးပါလိမ့်မယ်တဲ့စားနိုင်ထားနိုင်တဲ့ပြိတ္တရင်ချမ်းသာပေမဲ့ချမ်းသာတယ်လို့စားနိုင်ရလားစားနိုင်ဘူးကထင်အလူလူတဲ့ပုံကိုယ်တွေကြတော့ကထင်အလူရဲ့ပြန်ပြီးတော့ပေးတဲ့အကျိုးကပြည့်စုံတဲ့စီးပွားရေးပေါ်မှာကြိုက်တယ်လို့စားသုံးခွင့်နေရလာလိမ့်မယ်စားခြင်းကြောင့်ယောဂဗျာမဖြစ်စေပါဘူးတဲ့ထားနိုင်တဲ့ဘုရားသမီးစီးစိမ်ဥစ္စာတွေကိုအကုန်လုံးလူသိရှင်ရထားလို့ရတာလူသိရှင်ရထားလိုက်ရင်ဘာလုပ်လဲဟမ်နောက်ကအခွန်ကအတုတ်လိုက်လိုက်လာမှာဟုတ်လားဒါကြောင့်စားနိုင်ထားနိုင်ကိုသာပိုင်တဲ့နောက်ဆုံးကကိုပိုင်တဲ့ပစ္စည်းကိုလည်းရန်သူမျိုး၅ပါးရဲ့အနောက်ရှက်ကကင်းတယ်လို့ကိုရထားတဲ့ဟောဒီခန္ဓာကိုယ်ကြီးကိုလည်းပဲပိုင်ပိုင်နိုင်နိုင်နဲ့တရားဘာဝနာရှုမှတ်ပွားပြီးတော့အသုံးချနိုင်၍တန်တရာလုတ်ကင်းတဲ့နိဗ္ဗာန်ချမ်းသာကိုမျက်မှောက်ပြုနိုင်ပါလိမ့်မယ်။ဒါကြောင့်အလုံးတို့တရားဓမ္မပေါင်းသူတော်ကောင်းတွေကထိန်အလူနဲ့တကွအလူဒါနပြုတိုင်းပြုတိုင်းမှာသူတော်ကောင်းတို့ရဲ့မူငါချက်ကိုပေးတန်တစ်ဖွယ်တိုင်းပြီးတော့ရအောင်ပိုင်အောင်ယူကြပါလို့ပြောရင်းနဲ့ဒီကနေ့ညတရားကိုသိညာစို့ဘိက္ခဝေပရိသတ်လေးပါးချက်သာချက်သံမိတော်ဒုံမေသင်ချက်သာချက်သံမိတို့သည်ဘိက္ခဝေပရိသတ်လေးပါးချက်သာချက်သံမိတော်
ตะบุริตะทานานิพะยะอะลังตุรอกองยีโตหลุรังยะเดอะลุทานะเยมุงาจัตโตติอิมานิขอเพียงสะอิงาမျိုးโตบาติกัตตมานิเพียงสะเป็งงาမျိုးโตโนสวยังตัตตายะทานันติติยงยงจีจีเนทานะเยเปหลุจะบาเปโกอิตะเกสะทานันติติลุเวโหโตเนอะลุกันปุคคโหโยโยติติเนทาเปหลุจะบาเปโกอิ กาลีนาทานันติติภิกขุนีโตตกาธรรมปองตรองอนุหลุรันไล่เตกะเถอลุเกโตตกาลทานะမျိုးကိုရအောင်မိအောင်ပြီးလို့တတ်ကြပါဘေကုန်ဤအနုဂိတစိတ်တော်ทานันติติမိမိတို့หลุรันไล่เตหลุเวโหดุเยอปอมาငဲกั่วตွယ်ตาเรစိတ်กินပြီးတော့ปยัตตาเรစိတ်ดันเนหลุหลุสนเจပြီးหลุรันจะบาเบกုန်ဤ อาทานินสาปะริณสาอนุปะหิสาทานันติติโกอลูจาโรฉีมวนตุมยะอลูจาโรเกยเยชุชะกินจะกုံล้วยเลยเวทานันอลูทานะโกดีติปิหลุดะจะบาเปกုံอิเบกเวปะริตะ 4 ဣမာနိခောပြင်းစဣငါမျိုးတို့ပါတိဣတိသောဘဂဝါဘုန်းတော်ချောင်းပါသခင်ဘုရားရှင်ကိုတော်မြတ်ကြည်သည်အောဇာကရုဏာရှိသောမေတ္တာအဖြင့်မိန်ကြတော်မူခဲ့ပါပေသတည်းတေသေတံသုဒ္ဓဗုဒ္ဓေနသုနေတဝါဓမ္မဒေသနာ อภินันดนาสิทธิณตาตุตาตุติปาตถาตารโหติยานาลาจะบาเรอะญาตกะระมะป้องตุรโกงโตโตมิยะตินตุรโกงอะป้องโตติทุฏฐโพธินาทานะทีละตมาติปัญญาเนสัชชินโตพระพุทธอภิญญาญาโกปิสวนโตมุโตพะยาศีโกรอมะจีอิ ตันติกังวัฏฐันโตมาเดติตันตะเสขังฆาพอจะอะโตอิมานธรรมเดตนาโธตการะมาปองตุรโกงโตเยอะตะตวยจุยโกยินโนยะละภูเซนเนงวยจีโกทุโลโกเมสวาพะยะเยตาตนาเนตะกวาหลุเสยตันเสยฐานะอาลุมาหลุจะลีไดหลุจะลีไดมาภิ သူတော်ကောင်းတို့ရဲ့လူချင်းမျိုးနဲ့သာလူလိုက်ခဲ့မယ်ဆိုရင်ဘဝသန္တရမှာနိဗ္ဗာန်ချမ်းသာနဲ့နိနိုင်တဲ့အတွက်ကြောင့်သူတော်ကောင်းတို့ရဲ့အလူဒါနာပြုတဲ့မူငါချက်နဲ့ဆက်ရှင်သောဣတိယဒေသနာတော်မြတ်ကိုသူနဲ့တဝါကောင်းစွာယုံသည်နာကြကြကုန်ပြီသည့်ဖြစ်၍အဘိနန္ဒနာစေတနာလွန်နှစ်သက်ရှင်လံဝမ်းမြောက်ဝမ်းသာအပိတိဖြာကြကုန်လျက် อภินันดนะเสตนาหอริโกรขาไรขาไรโนภิอฉิงโกกั่วติจั่วจั่วหลูลาไลตาดีกะนี้จาโรงารุกะโกนายีปี้เมลุหมั่นลุลาไลตาอ๋อตูนอกจาเรอะตั่วจาวอะคุรโกนายีคเวจะมาปี้ลาเรนายีวะจีตองปูปี้โรถ่ายไลยะเรตองลุเสเทมาญองตวาลุเมเปมมา ပင်မလာသမျှကာလပလုံးဟောဒီကိုယ်တော်ကိုကြည်ကြည်ပြီးတော့မနှောရီမဆွင်တိုင်းလို့ဒေါသတွေပွားနေကြမယ်ဆိုရင်ပရိသတ်ကြီးအပြစ်တော်တင်းရင်လည်းပဲကျုပ်ကပြန်ပြီးတော့ရှင်းပါပါပဲမြန်မြန်ပြင်ပါဒီကိုယ်တော်လည်းပဲဟိုမှာတဏှာကြီးဒီမှာတဏှာကြီးနှစ်နာရီအပြီးဟောမယ်လို့စိတ်ထဲမှာစိတ်ကူးလေးနဲ့ပြောလာခဲ့ပြီမဲ့ อารมณ์ขะมยาโตก็มีได้มีได้ปิ่งๆပြီးတော့ပဲပြပါတယ်ပြန်ပြီးတော့မဖြေနိုင်ကြပါဘူးဟုတ်လားလူလိုက်တဲ့ကတိန်တွေကလည်းအကျင့်ကြီးကတိန်ဆိုတာတော့ဘာမှမသိတဲ့အတွက်ကြောင့်ဒီကိုယ်တော်ကလေးစားတဲ့အလို့အကျင့်ကြီးမေးလို့အကျင့်ကြီးဖြေအကျင့်ကြီးဟောပါမှာဒီကိုယ်တော်မောပေမဲ့လည်းပဲနားတော့ရှင်းတော့ပါပြီအေးဒါကြောင့်သူတရားရှိတာမဟုတ်ဘူးငါတို့ညံ့လာရဲ့လို့ ကိုယ်ကိုယ်ကိုပြန်အပြည့်တင်အမှန်ကိုမြင်ပြီးဆိုရင်တော့မကောင်းတဲ့စိတ်တွေဖယ်ခွာကြီးကြီးလင်းလင်းဝမ်းမြောက်ဝမ်းသာပီတိဖြာကြကုန်လျက်သာဓုသာဓုတိသာဓုသာဓုသာဓုလို့ခေါ်သော
ตุรากองตุญญะลังโดยเก้าเมตเจจุยจอตังโกบาตะทาตุงเหงตุงวานุญะหาอยู่กองสวามะตุยจุยเลยจาลีกุญญะตะดี ဒီလိုမျိုးဖြစ်ကြပါစေ။